ཡ་ཀ་ས་ཇུ། ཏེ་ནེ་ཡང་ང་ཏང་ད་དེ་རིང་སྟོན་པའི་གཏད་རབས་དྲུག་པ་ཞུ་ནང་ཨ་ལེ། ཏེ་ནེ་ད་ཡང་ཨིན་ན་ཟུག་ང་ཏང་ཐེ་ར་ཝ་དའི་ལུགས་སྲོལ་བདུན་པ་ཞུས་ཏེ་ད་ཀ་ཟུག་ཨིན་ན་ད་ང་ཏང་ཨིན་ན་དྲུག་པ་ཞུས་ས་ལ་ལ། ཀའོ་ཏེ་ནེ་འཕགས་པ་ནག་པོ་ཞུ་ནོག་པ་ད་ང་ཏང་ལེ། འོ་ད་ཏེ་ནེ་འཕགས་པ་དི་དི་ཀེ་ཏེ་ནེ་འཕགས་པ་ནག་པོ་ཨ་སྟ་ད་ཛད་ཀྱག་པ། ཀའོ་ཏེ་ནེ་ང་ཏང་ལེགས་སྦྱར་རི་ན་ཀྲིཤྣ་ཞུས་ཏེ་རཱད་ཀྲིཤྣ་ཞུས་ཏེ་ཨ་ལ་ལེ། ཏེ་ནེ་འཕགས་པ་ནག་པོའི་བསྟན་པ་བསྐྱངས་ཏེ། ཏེ་ནེ་ང་ཏང་འཁོར་རྣམ་བཞི། དགེ་སློང་ཕ་མ་གཉིས། ཏེ་ནེ་དགེ་བསྙེན་ཕ་མ་གཉིས་ལ་ཏེ་ནེ་འཁོར་ཏེ་ཚང་མ་ཏེ་ནེ་ཆོས་སལ་ལ་མཛད་དེ་འཁོར་བསྐྱང་ང་མཛད་དེ། ཏེ་ནེ་བདེན་པའི་གདམས་ངག་ཚང་མ་སྟན་ན་མཛད་པ། ཏེ་ནེ་འབྲས་བུ་མ་ནེ་ད་བདེན་པའི་ཏེ་ནེ་སངས་རྒྱས་ཀྱི་ཏེ་ནེ་བླ་མ་ཏེ་ནེ་ཕེབས་ཤེས་སི་འབྲས་བུ་ཐོབ་སྟེ། ཁ་ཅིག་ཏེ་ནེ་ང་ཏང་རྒྱུན་མི་འཆད་པར་ཏེ་ནེ་འོ་ཏེ་འབྲས་བུ་ཐོབ་པ་སང་ཏེ་ནེ་ཞག་ཤིག་ཞག་ག་ཏེ་ནེ་ང་ཏང་དག་ས་ཁ་ཆེ་ཡུལ་ནེ་ཏེ་ནེ་བྲམ་ཟེ་རིགས་སི་ནོག་ཧ་ལེ་ད། བྲམ་ཟེ་རིགས་སི་ཏེ་ནེ་དགེ་སློང་གནས་བརྟན་གནས་པ་དགེ་སློང་པའི་མཚན་པ་ཏེ་ནེ་གནས་པ་ཞུ་ནོག་ཧ་ལེ། ཀའོ་ཁོང་ཏེ་ནེ་མ་གཏུམ་པོ་ཟེར་ཏེ་ད་ཧྲོན་ཅན་ཨིན་ན་ཡང་ཐོས་པ་མང་པོ་ཡོད་ཁན། ཏེ་ནེ་བདག་ཏུ་ལྟ་བ་ཟེར་ཁན། ཏེ་ནེ་མངོན་པར་དགའ་བ་ཞིག་འོ་ཏེ་ད་ཡུལ་ཚང་མ་འཁོར་རིན་འཁོར་རིན་འཁོར་རིན་སྐྱོད་དེ་ཅིག་ནང་། ཏེ་ནེ་བདེན་པའི་ཏེ་ཡུལ་ལི་སོ་སོ་སྐྱེ་བོའི་མི་ཟེར་ནོག་ད་ང་ཏང་དག་ས་འཕགས་པ་མེན་ཁན། སོ་སོ་སྐྱེ་བོའི་ཏེ་ནེ་མི་གུན་ལ་ཏེ་ནེ་ལྟ་བ་ངན་པ། ཏེ་ནེ་བདེན་པའི་ལྟ་བ་ངན་པའི་ནང་ཏེ་ཚོ་བཀོད་དིན་བཀོད་དིན་ཆ་ཁན་ཅིག་བྱུང་ཏོ། ཏེ་ནེ་དགེ་འདུན་ཚང་མ་ཧ་ལ་ལེ། ཏེ་ནེ་དགེ་འདུན་གུན་དང་མཉམ་པོ་ཏེ་ནེ་བདེན་པའི་ད་རྩོད་པའང་ཙ་པིག་ཙ་པིག་སལ་ལིན་སྐྱོད་ཁན་ཅིག་ཏེའོ་སྐྱོད་དིན་སྐྱོད་དིན་ཅིག་ན་ཏེ་ནེ་ཞག་ཤིག་མ་རུའི་ཡུལ་ཟེར་ས་ཀའོ་ཏེ་ནེ་པུষ্་ཀ་ར་ནི་ཞུ་ཁན་ནི་ཏེ་ནེ་གཙུག་ལག་ཁང་ང་ཏེ་ནེ་གནོད་སྦྱིན་སེར་སྐྱ་ཞུ་ཏོ་པ། ད་གནོད་སྦྱིན་སེར་སྐྱ་མཚོ་ཟེར་ཁན་པའི་ཏེ་ནེ་དགེ་འདུན་རྣམས་ཏེ་ནེ་བསྡུ་བ་མཛད་དེ་དབུས་སུ་ཏེ་ནེ་འཕགས་པ་ནག་པོ་བཞུགས། ཏེ་ནེ་འཕགས་པ་ནག་པོ་ཏེ་ནེ་ད་འཕགས་པ་ནག་པོ་ཏེ་ནེ་ང་ཏང་ད་བདག་མེད་ཀྱི་ལྟ་བ་ཡོད་ཀྱག་པ་ལེ་ཧ་ལ་ལེ། དག་ས་ང་ཏང་ཏེ་དགེ་སློང་པོ་ཀ་བ་ཏེ་ནེ་ང་ཏང་དག་ས་ཁ་ཆེ་ཡུལ་ལི་སྐྱོད་ཁན་ནི་ཏེ་བྲམ་ཟེ་དགེ་སློང་གནས་བརྟན་གནས་པ་ཟེར་ཁན་པོ་ཏེ་ནེ་བདག་ཏུ་ལྟ་བ་ཡོད་དོ། ཏེ་ནེ་ཁོང་ལ་ཏེ་ནེ་བདག་མེད་ཀྱི་ད་དག་ས་ང་ཏང་འཕགས་པ་ནག་པོ་ཏེ་ནེ་བདག་མེད་ཀྱི་ལྟ་བ་ཡོད་པ། ཏེ་བདག་མེད་ཀྱི་ལྟ་བ་ཡང་དང་ཡང་དུ་ཡང་དང་ཡང་དུ་ཏེ་ནེ་ཁོང་རང་འཁོར་ཚང་མ་ལ་སྟན་ན་མཛད་དེ་ཟླ་བ་གསུམ་སྐྱོད་དིན་སྐྱོད་དིན་ཏེ་ནེ་བདེན་པའི་ཏེ་དག་ས་ང་ཏང་བདག་ཏུ་ལྟ་བའི་བཀོད་པ་བོའི་ཏེ་ནེ་དགེ་སློང་ཚང་མ་རྒྱུད་སྨིན་བཅུག་པ་མཛད་དེ་ཏེ་ནེ་བདེན་པ་དང་ཏེ་ནེ་སངས་རྒྱས་ཀྱི་བླ་མ་ཏེ་ནེ་ཕེབས་བཅུག་པ་མཛད་ཀྱག་ད། ཏེ་ནེ་སངས་རྒྱས་ཀྱི་བླ་མའི་བདེན་པ་བཀོད་ད་མཛད་ཀྱག་ཞུ་ནོག་ཧ་ལ་ལེ། ཏེ་ཀ་ཏེ་ནེ་གནས་བརྟན་གནས་པ་ཡང་ཏེ་ནེ་ལྟ་བ་རྣམ་དག་པ་བཀོད་ད་མཛད་པིན་མོལ་དུག་པ། འཕགས་པ་ཏེ་ནེ་ང་ལ་ཁོང་ལྟ་བ་རྣམ་དག་མེད་དེ་ནོག་པ། ཏེ་ནེ་བདག་ཏུ་ལྟ་བའི་ལྟ་བ་འཛིན་ཏེ་ཡོད་ཀྱག་ང་ཡིན་ཟེར་ཁན་བདག་ཡོད་ཟེར་ཁན་ཏེ་ནེ་ཡིན་ནའང་འཕགས་པ་ནག་པོས་ཏེ་ནེ་བདག་མེད་དེ་ལྟ་བ་བཀོད་ད་མཛད་དེ། འོ་ད་མ་ནེ་ཏེ་ནེ་འཕགས་པ་ནག་པོ་ཏེ་ནེ་མ་ཅི་ག་ཞིག་སྐྱོད་ཀྱག་ཞུ་ནོག་གོ། མ་ནེ་ཧ་ལས་ཤེས་སི་ད་ཏེ་ནེ་ད་འགྲོ་དོན་མ་རྒྱ་ཆེན་པོ་ཞིག་སྐྱོད་ད་ཅིག་ནང་། འོ་ཏེ་དུས་ལ་ཏེ་ནེ་དག་ས་ང་ཏང་སིང་ག་ལའི་གླིང་ཞུས་ཏེ་དག་ས་ཤྲི་ལང་ཀ་ནོག་པ་ལེ། སིང་ག་ལའི་གླིང་ནེ་རྒྱལ་པོ་ཏེ་ནེ་ཁྲི་ལྡན་སེང་གེ་མཛོད་ཞུ་ཁན་ཅིག་ཡོད་ཀྱག་ཏེ་ནེ་སྐབས་ཤིག་ཏེ་ནེ་ཚོང་དཔོན་ཅིག་གི་ཧ་ལ་ལེ། ཏེ་གཞུང་པའི་ནང་ཏེ་ནེ་ཚོང་དཔོན་ཅིག་གི་ཏེ་ནེ་ཤིང་ང་ཏེ་ནེ་ང་ཏང་ད་ཞང་ཀ་ནེ་ཏེ་ནེ་སྟོན་པའི་སྐུ་གཟུགས་ཤིག་རྒྱལ་པོ་ཕུལ་ཀྱག་ཞུ་ནོག་ལེ། རྒྱལ་པོ་ཕུལ་ལ་ཅིག་ནང་ཏེ་ཚོང་དཔོན་པོས་ཏེ་ནེ་སངས་རྒྱས་བཅོམ་ལྡན་འདས་ནེ་ཏེ་ནེ་ཏེ་ཀ་ནེ་སངས་རྒྱས་བཅོམ་ལྡན་འདས་ནེ་འཕགས་པ་ནག་པོའི་བར་རེ་ད་ཏེ་བར་ལ་སྟོན་པའི་ད་སངས་རྒྱས་བཅོམ་ལྡན་འདས་སི་དག་ས་མ་ཧཱ་ཀ་ཤ་པ་ཏེ་ནེ་ཀུན་དགའ་བོ། ཏེ་ནེ་ཙོགས་ལ་ང་ཏང་ཤ་ནའི་གོ་ཅན་ཉེར་སྦས་དི་དི་ཀ། ཏེ་ནེ་ཏེ་སྟིང་ནེ་ཏེ་ནེ་འཕགས་པ་ནག་པོ་བར་དུ་ཏེ་ནེ་བདེན་པའི་ད་པད་ཁོང་ནེ་ཏེ་ནེ་ཆེ་བ་ཚང་མ་གསུང་ང་མཛད་ཀྱག་ཞུ་ནོག་ཏེ་ནེ་རྒྱལ་པོ་མ་ནེ་ཤིན་ཏུ་ པ་ཐད་དེ་ཏེ་ནེ་འཕགས་པ་ནག་པོ་གདན་འདྲེན་ཞུས་ཏེ་ཞུ་ཅེས་སི་ཕི་ཡ་ཏེ་ནེ་ཕོ་ཉ་ཞུ་རོག་པ་ད་ང་ཏང་ལེ་བློན་ཁྱོང་ཁན་ཏེ་ཟུག་ག་ས་ལ་ཅིག་ནང་ཏེ་ནེ་འཕགས་པ་ནག་པོ་འཁོར་ཚང་མ་ཏེ་ནེ་རྫུ་འཕྲུལ་གྱི་ནམ་མཁའ་ཕེབས་ཏེ། ཏེ་མ་ཚད་འོ་ཏེ་དག་ས་བློན་ཞུ་བློན་ཁྱོང་བ་མཛད་ཁན་གུན་ནང་ཏེ་ནེ་འོ་ཏེ་དག་ས་འཕགས་པ་གུན་དང་འཁོར་གུན་ནི་ཏེ་ནེ་ཆོས་གོས་ལ་པ་ཐམ་ས་མཛད་དེ་ཏེ་ནེ་སིང་ག་ལའི་གླིང་ང་ཀ་བོ་དག་ས་ང་ཏང་ཨིན་གི་ཤྲི་ལང་ཀ་ཨ་ལེ་ཏེ་ནེ་བབས་ཏེ་རྒྱལ་པོ་འཁོར་བཅས་དང་ཏེ་ནེ་སྐྱེ་བོ་མ་མང་པོ་ཞིག་ཏེ་ནེ་མ་ནེ་ད་ང་ཏང་ཁོང་བཞུགས་སེ་ཏེ་ནེ་བཀོད་པ་རྒྱ་ཆེན་མོ་བཀོད་ད་མཛད་དེ་ཏེ་ནེ་བདེན་པའི་འོད་ཟེར་ཁ་དོག་སྣ་ཚོགས་འཕྲོས་ཏེ་ཏེ་ནེ་ཆོ་འཕྲུལ་གྱི་གྲོང་ཁྱེར་ཏེ་རུ་བབས་ཏེ་ཏེ་ནེ་དག་ས་རྒྱལ་པོའི་གྲོང་ཁྱེར་དུ་ཀའོ་སིང་ག་ལ་ཡ་ཏེ་ནེ་ཟླ་བ་གསུམ་གྱི་རིང་ཏེ་ནེ་དམ་པའི་ཆོས་སྟན་ན་མཛད་དེ་ཏེ་ནེ་བདེན་པའི་ཏེ་ནེ་མི་ཚང་མ་དང་ཏེ་ནེ་བདེན་པའི་ད་རྒྱལ་པོ་དང་རྒྱལ་པོའི་འཁོར་དང་མི་ཚང་མ་མང་པོ་ཞིག་ཏེ་ནེ་ཡང་བདེན་པ་དང་ཞི་བའི་ལམ་མ་བཀོད་ད་མཛད་དོ་ཨ་ལེ། ཏེ་ནེ་བདེན་པའི་ཞུ་ཅེས་ལ་ཏེ་ནེ་སིང་ག་ལ་ཏེ་སང་སྔོན་ལ་ཏེ་ནེ་སྟོན་པ་ཞབས་བཅགས་ཏེ་ཧ་ལ་ལེ། དག་ས་ང་ཏང་ཀ་དིན་ཀ་ཏེ་ནེ་ཀ་ལིང་ཀའི་རྒྱལ་པོའི་ཏེ་ནེ་ཅི་ཞུ་ཀྱག་ཞུ་ན་ཏེ་ནེ་དག་ས་ད་ཨི་ཟུག་ག་ཞུ་ན་ཀ་ཏོ་དག་ས་ང་ཏང་ཀ་ལིང་ཀ་དག་ས་ཆོས་རྒྱལ་མྱ་ངན་མེད་དེ་ཅི་ག་ཡིན་ནོག་པ་ལེ། ཏེ་ང་ཏང་དམག་བཏང་སེ་ཀ་ལིང་ཀ་ཞུ་ན་འོ་ཏེ་རྒྱལ་པོའི་ཏེ་ནེ་གདུང་སྐལ་ལ་སྟོན་པའི་ཏེ་ནེ་ཆེམས་ཏེ་རུ་བ་ཞུས་ཏེ་ཁྱེར་ཀྱག་ཞུ་རེ། འོ་ཏེ་རྒྱལ་པོའི་ས་ལ་མཛད་ཀྱག་ཞུ་རེ་བ། ཏེ་བའང་ཏེ་ནེ་བདེན་པའི་ད་དག་ས་ང་ཏང་གན་དྷི་ཞུ་ས་ཏེ་ནེ་སྟོན་པའི་ཆེམས་ཡོད་དེ་ནོག། ད་ཏེ་བོ་བཞུགས་ཏེ་མེན་འགྲོ་ཧེ་བསམ་ཁན་ཙོགས་ཤིག་ཡོད་ཡོད་ང་ཏང་ཡོད་དེ་ནོག་ཧ་ལ་ལེ། ཏེ་ནེ་སྟོན་པ་མྱ་ངན་ལས་འདས་པའི་ཡོག་འོ་ཡུལ་སྟིང་ནེ་ཏེ་ནེ་སིང་ག་ལའི་གླིང་ང་ཏེ་ནེ་བསྟན་པ་ཙ་པིག་ཞིག་ཉམས་སུ་མོལ་འདུག་བ། ཉམས་ས་ཅིག་ནང་ཏེ་ནེ་ཡང་ཏེ་སྟིང་ནེ་ཏེ་ནེ་དག་ས་འཕགས་པ་ནག་པོ་ཕེབས་ཏེ་ཏེ་ནེ་སིང་ག་ལའི་ཡུལ་ཤྲི་ལང་ཀ་ཏེ་ནེ་བསྟན་པ་པ་ཡང་རྒྱས་ས་མཛད་འདུག་བ་ལེ། ཏེ་ནེ་མདོར་ན་ད་སངས་རྒྱས་བཅོམ་ལྡན་འདས་ཀྱི་བསྟན་པ་ཡུན་རིང་བསྐྱངས་ཏེ་ཏེ་ནེ་མྱ་ངན་ལས་ད་འཕགས་པ་ནག་པོའང་ཏེ་ནེ་མྱ་ངན་ལས་འདའ་ཤེས་ལ་ཕེབས་ས་ཅིག་ནང་ཁོང་ངི་ཏེ་ནེ་རྒྱལ་པོའི་རིགས་ལ་ཏེ་ནེ་རབ་ཏུ་བྱུང་བའི་ཏེ་ནེ་འཕགས་པ་ལེགས་མཐོང་ཞུས་ཏེ། དག་ས་ང་ཏང་སུ་དར་ཤན་ཞུ་རོག་པ་འཕགས་པ་ལེགས་མཐོང་ང་ཏེ་ནེ་འཕགས་པ་ལེགས་མཐོང་ང་ཏེ་ནེ་ཁོང་ངི་བསྟན་པ་ལྟ་ད་མཛད་དེ་ཏེ་ནེ་སྐུ་མྱ་ངན་ལས་འདས་པིན་མོལ་འདུག་བ། འོ་ད་ཡུལ་ཏེ་ནེ་ང་ཏང་སྟོན་པའི་གཏད་རབས་ཏེ་ནེ་དྲུག་པ་ཙོགས། ད་མཇུག་མཐའ་བ་ཏེ་ནེ་སྟོན་པའི་གཏད་རབས་བདུན་པ་འཕགས་པ་ལེགས་མཐོང་ཡིན་ནོག་ཧ་ལ་ལེ། ཀ་བོ་ང་ཏང་སུ་དར་ཤན་ཞུ་ནོག་པ་འཕགས་པ་ལེགས་མཐོང་། ཏེ་ནེ་འཕགས་པ་ལེགས་མཐོང་ཏེ་ནེ་རྒྱ་གར་ནུབ་ཕྱོགས་ཏེ་ནེ་བྷ་རུ་ཀ་ཆ་ཞུ་སེ་ཏེ་ནེ་ཡུལ་ལ་ཏེ་ནེ་ཡུལ་དུ་ཏེ་ནེ་ང་ཏང་སྐྱ་སེང་གི་རིགས་ལ་བྱུང་བའི་རྒྱལ་པོ་མཐོང་བ་ཞུ་ཁན་ཞིག་ཡོད་ཀྱག་པ་ལེ། འོ་ཏེ་མཐོང་བ་ཞུ་ཁན་ནི་སྲས་ལ་ཏེ་ནེ་འཕགས་པ་ལེགས་མཐོང་འཁྲུངས་ཏེ་ཏེ་ནེ་རྒྱལ་སྲས་ད་རྒྱལ་པོའི་ཁོང་ན་ཏེ་རྒྱལ་པོའི་སྲས་བཅོས་ཏེ་ད་ཏེ་ནེ་རབ་ཏུ་མ་བྱུང་བ་ད་བདེན་པའི་རྒྱལ་སྲིད་སྐྱོང་ཅེས་ལ་འཁོར་མང་པོ་ཏེ་ཚོ་རྒྱལ་སྲིད་སྐྱོང་ཅེས་ལ་ཞུ་ཅིག་ནང་ཏེ་ནེ་ཏེ་དུས་སུ་ཏེ་ནེ་དག་ས་ཡབ་པོ་ཏེ་ནེ་བདེན་པའི་ད་འཕགས་པ་ལེགས་མཐོང་ཏེ་ནེ་ང་ཏང་དགེ་སློང་ཅོ་ཅེས་ལ་ཙ་པིག་ཐ་ལ་མེད་ཚུགས་ག་ལེ། ཏེ་དུས་སུ་ཏེ་ནེ་དགྲ་བཅོམ་པ་ཏེ་ནེ་དགྲ་བཅོམ་པ་སུ་ཀ་ན་ཡ་ཞུ་ཁན་བོ་འཁོར་དང་ཚང་མ་འོ་ཏེ་གྲོང་ཁྱེར་ལ་ཕེབས་ཏེ་ཧ་ལ་ཏེ་ནེ་ཁོང་ང་ལྷག་པར་དད་པ་རྒྱལ་པོ་དད་པ་སོང་སྟེ་ཏེ་ནེ་ཞབས་ལ་ཕྱག་འཚལ་ཏེ་ཏེ་ནེ་མ་ནེ་ཕྱོགས་གཅིག་ཏུ་ཏེ་ནེ་ཆོས་ཞུས་པ། ཏེ་ཀ་ནེ་ཏེ་ནེ་དགྲ་བཅོམ་པ་ཧ་ལ་དགྲ་བཅོམ་པའི་ཆོས་བསྟན་པ་ན་ཏེ་ནེ་འཕགས་པ་ལེགས་མཐོང་གི་ཏེ་ནེ་ཏེ་ན་མ་ལ་དགྲ་བཅོམ་པའི་གོ་འཕང་ཐོབ་པིན་མོལ་འདུག་ག། ཨིན་ན་ཡང་ལེགས་མཐོང་གི་ཡབ་དག་ས་རབ་ཏུ་བྱུང་བ་རབ་ཏུ་བྱུང་ཡིན་ཞུ་ད་ཅིག་ན་ཏེ་བོ་སྣང་བ་མ་སལ་ཏོག་ག་ཡབ་བེ། ཏེ་ནེ་རྫུ་འཕྲུལ་སྣ་ཚོགས་བསྟན་ཏེ་ཏེ་ནེ་བདེན་པའི་ཏེ་ནེ་ད་རྫུ་འཕྲུལ་མང་པོ་ཞིག་བསྟན་ན་མཛད་དེ་ཏེ་ནེ་ཁོང་ནེ་ད་ཡབ་དང་ཏེ་ནེ་འཁོར་ཚང་མ་དད་པ་སོང་སྟེ་ཏེ་ནེ་མ་ནེ་བརྩེ་བ་དང་མཉམ་པོ་ཏེ་ནེ་མ་ནེ་པ་བརྩེ་བ་དང་མཉམ་པོ་ཏེ་ནེ་ད་ཉེ་རང་རབ་ཏུ་བྱུང་ན་འགྲིག་མོལ་ཏེ་ཏེ་ནེ་རབ་ཏུ་བྱུང་བ་མཛད་དོ། ཏེ་དུས་ལ་ཏེ་ནེ་འཕགས་པ་ནག་པོས་ཏེ་ནེ་འཕགས་པ་ནག་པོ་སློབ་དཔོན་དུ་བསྟེན་ཏེ་ཏེ་ནེ་མཉམ་དུ་བཞུགས་ཏེ་ཏེ་རུ་ཡོད་ཁན་ནི་ཏེ་ནེ་ང་ཏང་ད་གནས་པའི་ཏེ་ནེ་དུས་མ་རིང་མོ་ཞིག་ཏེ་རུ་བཞུགས་ཏེ་ཏེ་ནེ་ཏེ་ཀ་ནེ་རྒྱལ་པོ་དང་ཏེ་ནེ་རྒྱལ་པོའི་འཁོར་དང་ཏེ་ནེ་མང་པོ་ཞིག་ག་ཏེ་ནེ་ཆོས་བསྟན་ན་མཛད་དོ་ལེ། ཆོས་བསྟན་ན་མཛད་དེ་ཏེ་ནེ་ཏེའང་སྡེ་སྣོད་གསུམ་གྱི་ཆོས་བསྟན་ན་མཛད་དེ་ཏེ་ནེ་འཕགས་པ་ཁོང་རང་ལེགས་མཐོང་ངང་པ་ཐུགས་མཁས་པ་སྐྱོད་དོག། ཏེ་ནེ་འོ་ཏེ་རྒྱལ་པོའི་འཁོར་ལ་ཡོད་ཁན་པོ་ཚང་མའང་ཏེ་ནེ་བདེན་པའི་ད་ ཅི་ཞུ་ཆོག་ཏེ་ནེ་བདེན་པ་བཀོད་ད་མཛད་འདུག་ག་ལེ། ཏེ་ཀ་ནེ་ཏེ་ནེ་སྟོན་པའི་གཏད་རབས་བདུན་པ་ཏེ་ནེ་ལེགས་མཐོང་གི་ཏེ་ནེ་འཁོར་རྣམ་བཞིའི་ཆོས་སྟན་ན་མཛད་དེ་ཡང་བཞུགས་སའི་དུས་སུ་ཏེ་ནེ་དག་ས་ང་དང་ནུབ་ཕྱོགས་སིནྡྷུ་ཞུ་སའི་ཏེ་ནེ་གནས་ནེ་ཏེ་ནེ་གནོད་སྦྱིན་མོ་ཧ་ལ་ལེ་མ་གདུག་པ་ཅན་ཅིག་མ་རྩོག་པོ་ཞིག་ཀ་བོའི་མིང་པ་ཏེ་ནེ་ང་དང་ཅི་ཞུ་རུག་ཟེར་ན་ཏེ་ནེ་ཧིང་ག་ལ་ཅི་ཞུས་ཏེ་མ་ནེ་ད་ཁོ་མཐུ་དང་རྫུ་འཕྲུལ་དང་ཏེ་ནེ་མ་ནེ་བདེན་པ་ཏེ་རྩོག་པའི་ཐོག་ནེ་ཁོ་མཐུ་དང་རྫུ་འཕྲུལ་མང་པོ་ཞིག་ཡོད་པ་སང་ཏེ་ནེ་ཏེ་ཡུལ་ཀུན་ལ་ཏེ་ནེ་གནོད་པ་ཅོ་ཨིན་ཅིག་ནང་འཚེ་བ་ཅོ་ཨིན་འདུག་མཁན་ཅིག་ཏེ་ནེ་མི་རྣམས་ཏེ་ནེ་པ་བདེན་པ་ཁོང་ང་འཇིགས་ཏེ་ཏེ་ནེ་པ་ཐག་རིང་ང་ཤོར་མཁན་དང་ཏེ་ཟུག་ཏེ་ནེ་བར་རེ་མི་ཀུན་བདེན་པའི་ལམ་ནེ་འགྲུལ་ལ་ཅིག་ནང་ཁོས་ཏེ་ནེ་གཟུགས་པ་རྩོག་པོ་སྟན་ན་མཛད་སྟན་ཏེ་ཏེ་ནེ་ལམ་བཀག་སྟེ་སྐྱེ་བོ་ཚང་མ་ཏེ་ནེ་བདེན་པའི་ད་མ་ནེ་ཉི་མ་ཏེ་ནེ་ཉི་མའང་ཏེ་ནེ་བདེན་པའི་པ་ད་ང་དང་དག་ས་ཏེ་ཀ་ནེ་ཆ་མ་ཉན་ན་འདུག་གི་ཚུགས་པ་ད་ཁོའི་འོ་ཏེ་བར་ཆད་ཅོས་ཏེ་ཏེ་ནེ་ཏེའི་སྟིང་ནེ་ཏེ་ནེ་བདེན་པ་ད་ཏེ་ནེ་ང་དང་ཞུ་ན་མི་གསོན་པའི་གཏོར་མ་ཏེ་ནེ་ཁོ་ད་མི་གསོན་པའི་ཏེ་ནེ་ད་གཏོར་མ་ཙོགས་ཅོས་ཏེ་ད་མི་གསོན་པོ་འོ་ཁོ་ད་ཨི་ཟུག་ཞུ་ན་ང་དང་དག་ས་ད་པ་བཏང་དགོས་ཤེས་དང་ཏེ་མ་ཚད་ཅིག་ཏེ་ནེ་བ་ལང་དང་ཏེ་ནེ་ཤིང་རྟ་དག་ས་ང་དང་ཤིང་རྟའི་མ་ནེ་པ་ཤིང་རྟ་བཀང་སྟེ་ཁོ་ཏེ་ནེ་ཁར་ཇི་དང་ཏེ་ནེ་བ་ལང་ཙོགས་དང་ཏེ་ནེ་ཏེ་མ་ཚད་མི་ནང་ཏེ་ཟུག་མང་པོ་ཞིག་བཏང་དགོས་སེད་པའི་ཚུགས་བཏང་དགོས་སེད་ཚུགས་ཡ་ནི་ད་ང་དང་ཞུ་ན་ག་སེམས་ཅན་ལ་འཚེ་བ་ཅོ་མ་ནེ་སེམས་ཅན་ལ་འཚེ་བ་མང་པོ་ཅོ་ཚུགས་ཡ། ཨིན་ན་ཡང་ཏེ་ནེ་འཕགས་པ་ལེགས་མཐོང་ངི་འོ་ཏེ་ཏེ་ད་དག་ས་ང་དང་མི་བཟོད་པའི་དག་ས་གནོད་སྦྱིན་མོ་ཀ་བོ་ཏེ་ནེ་ང་དང་ཧིང་ག་ལ་ཅི་ཞུ་མཁན་པོ་ད་བཏུལ་ཅེས་སི་དུས་ལ་བབ་པ་གཟིགས་ཏེ་ཏེ་ནེ་ཁོང་ངི་འོ་ད་སིནྡྷུའི་གྲོང་ཁྱེར་ལ་བསོད་སྙོམས་མཛད་དེ་ཕེབས་མཁན་མཛད་དེ་ཅིག་ནང་འོ་ཏེ་གནོད་སྦྱིན་ནི་གནོད་སྦྱིན་འདུག་སའི་ཀ་ཕེབས་ས་མཛད་དོ། ཏེ་ཀ་ཏེ་ནེ་བསོད་སྙོམས་པོ་དོན་ན་མཛད་དེ་ད་ལྷུང་བཟེད་དེ་ན་བསོད་སྙོམས་མེད་ན་བསོད་སྙོམས་དོན་མཛད་དེ་ཏེ་ཏེ་ནེ་ལྷུང་བཟེད་པོ་བཤལ་ཏེ་ཏེ་ཀ་ལྷུང་བཟེད་དེ་ཏེ་ནེ་ང་དང་ད་ཁྲུ་ཀ་ནེ་ཆུ་པོ་བ་ཅིག་ན་འོ་ཏེ་གནོད་སྦྱིན་པོ་པ་མ་ཧྲན་ཏེ་ཧྲོ་ཡོངས་ཏེ་ཏེ་ནེ་མ་ན་རྡོ་ནང་མཚོན་ཆའི་ཆར་ཕབ་ཏོག་ལེ། ཕབ་ས་ཅིག་ན་ཏེ་ནེ་འཕགས་པ་དག་ས་ང་དང་ལེགས་མཐོང་ཏེ་ནེ་བྱམས་པའི་ཏིང་ངེ་འཛིན་ལ་པ་མཉམ་པར་བཞུགས་ཏེ་ཁོང་ནེ་ཙ་པིག་ཞིག་གནོད་སྐྱལ་མ་ཉན་པིན་མོལ་འདུག་པ། ཏེ་འོ་ཏེ་ཏེ་དུས་ལ་ཏེ་ནེ་འཕགས་པའི་རྫུ་འཕྲུལ་གྱིས་ཏེ་ནེ་ཕྱོགས་ཐམས་ཅད་པ་མེ་མ་ནེ་པ་གང་སྟེ་མེ་མ་ནེ་འབར་ར་ལ་པ་རྫུ་འཕྲུལ་སྟན་ན་མཛད་དོ། ཏེ་ནེ་གནོད་སྦྱིན་མོ་འཇིགས་ཏེ་ཏེ་ནེ་འཕགས་པ་སྐྱབས་སུ་སོང་སྟེ་ཏེ་ནེ་ཆོས་བསྟན་ཏེ་ཏེ་ནེ་ཡང་བསླབ་པའི་གནས་ལ་བདེན་པ་དང་ཏེ་ནེ་བསླབ་པའི་གནས་ལ་སངས་རྒྱས་ཀྱི་བསྟན་པ་བཀོད་ད་མཛད་དོ། ཏེ་བོ་ཙོགས་ལ་ཏེ་ནེ་གཞན་ཡང་ཏེ་ནེ་ང་དང་རྒྱལ་བའི་བསྟན་པ་ཏེ་ནེ་ང་དང་དད་པ་མེད་མཁན་ནི་ཀླུ་དང་གནོད་སྦྱིན་500་ཏེ་ནེ་པ་བཏུལ་ཏེ། འོ་ད་ལྷོ་ཕྱོགས་ཀྱི་ཏེ་ནེ་རྒྱུད་དུ་བྱོན་ཏེ་ཏེ་ནེ་གཙུག་ལག་ཁང་དང་དགེ་འདུན་ནི་ཁྱབ་པ་མཛད་དེ་ཏེ་ནེ་གླིང་ཕྲན་མང་པོ་ད་ཡོངས་ཁྱབ་ན་ལྷོ་ཕྱོགས་ཀ་ཏེ་ནེ་ང་དང་རྒྱ་མཚོའི་གླིང་ཕྲན་མང་པོར་ཕེབས་ཏེ་ཏེ་ནེ་སྐྱེ་བོ་མང་པོ་སངས་རྒྱས་ཀྱི་བསྟན་པ་བཙུགས་པ་མཛད་དེ་ཏེ་ནེ་སྐལ་པ་དང་ལྡན་པའི་ཏེ་ནེ་ང་དང་གདུལ་བྱ་མཐའ་ཡས་པ་ཀུན་ཏེ་ནེ་ང་དང་རྣམ་དཀར་ཏེ་ནེ་དགེ་བའི་ལས་ལ་བཀོད་ད་མཛད་དེ་ཏེ་ནེ་བསྟན་པ་པ་ཏེ་ནེ་རྒྱལ་ལ་བཅོས་ཏེ་བསྐྱངས་མཛད་དེ་ཏེ་ནེ་འཕགས་པ་ལེགས་མཐོང་ཆེན་པོའང་ཏེ་ནེ་ཕུང་པོ་ལྷག་མ་མེད་པའི་དབྱིངས་སུ་མྱ་ངན་ལས་འདས་སོ། མྱ་ངན་ལས་འདས་པ་འོ་ད་ཏེ་བོ་ཨི་ཀ་ནེ་ཕར་ལ་ཏེ་ནེ་ང་དང་སྟོན་པའི་གཏད་རབས་ཆེན་མོ་བདུན་ནང་ནེ་ཏེ་ནེ་འཕགས་པ་ལེགས་མཐོང་པོ་ཏེ་ནེ་སྟོན་པ་ཁོང་རང་ནང་བཞིན་བདེན་པའི་ཏེ་ནེ་སྟོན་པའི་ཏེ་ནེ་བསྟན་པ་བསྐྱངས་མཛད་པའི་ཚུལ་ཙོགས་པོ་ཏེ་ནེ་ང་དང་ཙ་པིག་ཞིག་ཞུས་ཏེ་སྐྱོད་པ་སང་ད་ཨི་བོ་ཏེ་ནེ་སྟོན་པའི་གཏད་རབས་བདུན་ནེ་ང་དང་དག་ས་ལུང་གིས་ཟིན་པའི་ཏེ་ནེ་ང་དང་དག་ས་འདུལ་བ་ལུང་ཕྲན་ཚེགས་ཀྱི་ནང་ལེགས་པར་གསུངས་མཛད་ཐུབ་པའི་དབང་པོ་དང་། འོད་སྲུང་ཀུན་དགའ་ཤ་ནའི་མགོ་ཅན་དང་། ཉེར་སྦས་དི་དི་ཀ་དང་ནག་པོ་དང་། ལེགས་མཐོང་ཆེན་པོ་སྟོན་པའི་གཏད་རབས་བདུན་མོལ་ཏེ་ཏེ་ནེ་བདེན་པ་དང་སྟོན་པའི་གཏད་རབས་ཆེན་པོ་བདུན་པོ་ཡང་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་ནེ་ཏེ་ནེ་འོ་ཏེ་དག་ས་སྟོན་པའི་གཏད་རབས་བདུན་པོའི་ཏེ་ནེ་སངས་རྒྱས་ཀྱི་བཀའ་སྡེ་སྣོད་ཚང་མ་རྒྱུན་མ་ཆད་ད་ཏེ་ནེ་གཅིག་ན་གཅིག་གཅིག་ན་གཅིག་ག་ཏེ་ནེ་སྟན་ད་མཛད་དེ་ཅིག་ནང་འོ་ཏེ་ཙོགས་པོ་བ་ཏེ་ནེ་ང་དང་དག་ས་སྟོན་པའི་གཏད་རབས་བདུན་ཞུས་ཏེ་ཏེ་ནེ་འཕགས་པ་དང་པོ་དང་པོ་ཏེ་ནེ་ང་དང་ཅི་ཞུ་ནོག་ཟེར་ན་དགྲ་བཅོམ་པ་ཏེ་ནེ་གོ་བགོས་ཀ་ཅི་ནོག་ཟེར་ན་ང་དང་ཉན་ཐོས་ཆེན་པོ་འོད་སྲུང་ཞུས་ཏེ་མ་ཧཱ་ཀ་ཤ་པ་ཏེ་ནེ་ཀུན་དགའ་བོ་ཀ་བ་ཏེ་ནེ་ང་དང་ཨ་ནན་ད་ཞུས་ཏེ་ཏེ་ནེ་ང་དང་ཤ་ནའི་མགོ་ཅན་ཞུས་ཏེ་ཏེ་ནེ་ཙོགས་ལ་ཏེ་ནེ་ཤ་ནའི་མགོ་ཅན་ནི་སྟིང་ནེ་ཏེ་ནེ་ཉེར་སྦས་ཞུས་ཏེ་ཨུ་པ་གུཔྟ་ཏེ་ནེ་ཏེ་སྟིང་ནེ་ དི་ཏི་ཀ་ཞུས་ཏེ་ཏེ་ནེ་ནག་པོ་དག་ས་འཕགས་པ་ནག་པོ་ཞུས་ཏེ་ཀ་བོ་ཀྲིཤྣ་ཏེ་ནེ་ང་ཏང་ཏེ་སྟིང་ནེ་མཇུག་མཐའ་བའི་ཀ་ཏེ་ནེ་ང་ཏང་འཕགས་པ་ལེགས་མཐོང་ཞུས་ཏེ་ཏེ་ནེ་སུ་དར་ཤན་ཁོང་ཚང་མ་ཏེ་ནེ་བསྟན་པ་སངས་རྒྱས་བཅོམ་ལྡན་འདས་ཀྱི་བསྟན་པ་མ་ཉམས་ས་ཏེ་ནེ་ཏེ་ཟུག་ག་སྐྱོང་ཨིན་སྐྱོད་ཁན་ནི་ཏེ་ནེ་བསྟན་པའི་གཏད་རབས་བདུན་པོ་ང་ཏང་ཚར་ཏེ་ནོག། ཨིན་ནའང་བསྟན་པའི་གཏད་རབས་བདུན་ལ་ང་ཏང་ཞུས་ན་ཞུས་ཏེ་མ་མང་པོ་ང་ཏང་རྟོགས་བརྗོད་མ་མང་པོ་ཀྱག། ད་ཡུ་ང་ཏང་ཐུགས་ཕན་གསོ་ཅེས་སི་ཕིའ་ཙ་པིག་སྟོན་པའི་གཏད་རབས་བདུན་ནི་མཚན་གུན་ཏེ་ནེ་ང་ཏང་ཙ་པིག་ཨིད་ཏུ་ཡོང་ཅེས་དང་ད་སྟོན་པའི་གཏད་རབས་བདུན་པོ་སུ་བཞུགས་ཏེ་འཇུག་ཁན་ནི་ཏེ་ནེ་ཏེ་ཕིའ་ངས་ཉུང་ཉུང་ཅིག་ཞུས་ཏེ་ཏེ་ནེ་ད་ཨི་སྟིང་ནེ་ཏེ་ནེ་ང་ཏང་ད་ཏེ་ནེ་ད་ཡང་ཐོ་རེ་མུ་མཐུད་དེ་ཡང་ང་ཏང་ཅི་ག་ཞུན་ད་དེ་རིང་ཨི་ཙམ་ཞིག་ཨིན། ད་ཅི་ནང་སྟོན་པ་ཐུགས་རྗེ་ཅན་ནི་མཛད་རྣམ་དང་སྟོན་པའི་གཏད་རབས་བདུན་ཙོགས་པོ་ཏེ་ནེ་ཨི་ཀ་ནེ་ཚར་ཏེ་ནོག་ཞུ་ཅེས་ཨིན། ཇུ་ལེ་ཐུགས་རྗེ་ཆེ།